ສະຫວັດດີຈ້າ ເພື່ອນໆ ແຟນຄລັບ FC ໝໍລຳສຽງວິຫົກ FC ບອດນົກ ພົງສະກອນ. ມື້ນີ້ແມ່ຕອກຊິພາເພື່ອນໆ ມາຊົມ ຫຼືວ່າມາສ່ອງການແຕ່ງໂຕໃສ່ຊຸດເພັດຂອງບອດນົກ ພົງສະກອນ. ແຕ່ວ່າບໍ່ໄດ້ເບິ່ງທັງໝົດເດີຈ້າ ເພາະລຳພັງແຄ່ແຕ່ງໂຕໃສ່ຫົວມອນ ໃສ່ຜ້າຄາດປັກເພັດຊື່ໆ ກະກິນເວລາໄປເກືອບ 10 ນາທີແລ້ວ. ເພາະສະນັ້ນ ເຮົາຕ້ອງເບິ່ງໄປທີລະຂັ້ນຕອນເນາະຈ້າ. ຕອນນີ້ເບິ່ງຂັ້ນຕອນການໃສ່ຫົວມອນໄປກ່ອນເນາະຈ້າເນາະ. ອັນນີ້ຄືບອດນົກເພິ່ນກຳລັງຊິເລົ່າໃຫ້ຟັງ ສາທິດໃຫ້ຟັງວ່າ ເພັດທີ່ປະດັບໃນຫົວມອນນີ້ ເປັນຄຣິສຕັນຂອງຈິງ ຫຼືວ່າຂອງທຽມ ເພາະວ່າມັນຊິມີຫຼາຍເກຣດຫຼາຍລາຄາເນາະຈ້າ. ມັນຊິມີຕັ້ງແຕ່ຂອງທຽມລາຄາເມັດລະ 3 ບາດ 4 ບາດ ໄປຈົນເຖິງເມັດລະ 70-80 ບາດຈັ່ງຊີ້ນະຈ້າ. ແຕ່ບອດນົກເພິ່ນໃສ່ຂອງແທ້ ແລ້ວກະເປັນຄຣິສຕັນຂອງຊະວາຣອຟສກີຂອງແທ້ແນ່ນອນຈ້າ ເພາະວ່າມັນຄຸ້ມຄ່າເນາະຈ້າເນາະ. ເພາະວ່າຊຸດເພັດຊຸດໜຶ່ງຕັດມາກະບໍ່ແມ່ນໜ້ອຍບາດ ຄ່າປັກກະບໍ່ແມ່ນໜ້ອຍບາດຄືກັນ. ເພາະສະນັ້ນ ຖ້າເຮົາໃຊ້ຂອງຈິງ ມັນກະຊິໃຊ້ງານໄດ້ຄຸ້ມຄ່າຫັ້ນນະຈ້າ. ຕໍ່ໃຫ້ຊຸດຂາດແລ້ວເກົ່າແລ້ວ ເຮົາກະສາມາດເລາະເອົາເພັດ ຫຼືວ່າຄຣິສຕັນຂອງແທ້ນີ້ໄປປັກໃສ່ຊຸດໃໝ່ໄດ້ ກະຍັງຊິແວວວາວສວຍງາມຄືເກົ່າຈ້າ. ແຕ່ຖ້າເຮົາໃຊ້ຂອງທຽມເນາະ ຊຸດບໍ່ທັນຂາດ ແຕ່ວ່າເພັດໝອງໄປກ່ອນແລ້ວຊີ້ນະຈ້າ. ນີ້ຄືຄວາມເປັນມືອາຊີບ ແລ້ວກະຄວາມຊ່ຽວຊານຂອງບອດນົກຈ້າ. ເພິ່ນບໍ່ໄດ້ໃຊ້ຜູ້ໃດແຕ່ງໃຫ້ເດ້ຈ້າ ເພິ່ນເຮັດເອງໄດ້ເລີຍ ສາມາດແຕ່ງເອງເຮັດເອງໄດ້ເລີຍຈ້າ. ອັນນີ້ກໍຄືພາບຕາກ້ອງນະຈ້າ ຕາກ້ອງພີ່ເຟີດ. ຕ້ອງຂອບຄຸນພີ່ເຟີດດ້ວຍນະຄະ ສຳລັບຄລິບດີໆ ສວຍໆ ທີ່ຖ່າຍມາໃຫ້ກັບພວກເຮົາແຟນຄລັບ FC ໄດ້ຊົມຈ້າ. ນີ້ ແຄ່ໃສ່ຫົວມອນຍັງບໍ່ສຳເລັດກະຫຼໍ່ແລ້ວເດີ. ເອົ້າ ແວະມາທັກທາຍພະເອກເຂດຈ້າ. ພະເອກເຂດກະຂຶ້ນມາຫຼິ້ນ ມາເວົ້າ ມາຄຸຍ ມາຊວນເສຮາກັນກັບຫົວໜ້າເນາະຈ້າ. ເບິ່ງຕໍ່ ເບິ່ງຕໍ່ ເບິ່ງວ່າຫົວໜ້າເພິ່ນຊິເຮັດອີ່ຫຍັງເປັນຂັ້ນຕອນຕໍ່ໄປ. ຂັ້ນຕອນຕໍ່ໄປກໍຄືໃສ່ຜ້າຄາດຈ້າ. ໃສ່ຜ້າຄາດທີ່ເປັນສີພື້ນດຳກ່ອນເດີຈ້າ. ຜ້າຄາດກະຍາວເຕີບຢູ່ເດ້. ຕ້ອງໃຊ້ຄວາມຊ່ຽວຊານ ແລ້ວກະຄວາມຊຳນານໃນການຄາດ ວ່າເຮັດຈັ່ງໃດຈັ່ງຊິສວຍງາມຫັ້ນນະຈ້າ. ແຕ່ສຳລັບບອດນົກ ພົງສະກອນ ລາວມືອາຊີບຢູ່ແລ້ວເນາະ ເປັນພະເອກໝໍລຳມາເກືອບ 20 ປີແລ້ວຈ້າ 16-17 ປີແລ້ວ. ເພາະສະນັ້ນ ຈັບປຸບ ວາງປັບ ສວຍງາມທັນທີນັ້ນນະຈ້າ. ນີ້ ເຫັນບໍ່ ແຄ່ໃສ່ຜ້າຄາດສີດຳເຂົ້າໄປກະເທ່ແລ້ວ. ແລ້ວການຂະໝວດປົມ ການມັດປົມກະມີເຄັດລັບເດ້ຈ້າ. ແລ້ວກະບອດນົກລາວກະເຮັດເປັນໆ ຈ້າ. ມ້ວນໆໆ ແລ້ວກະເຮັດ ແລ້ວກະສ່ຽງສົ້ນແບບລຽບຮ້ອຍ ສວຍງາມເລີຍຈ້າ. ບໍ່ມີການແກ້ ບໍ່ມີການຕ້ອງຖອດອອກເຮັດໃໝ່ ສຳລັບນົກ ພົງສະກອນເນາະຈ້າເນາະ ເພີເຟັກ. ໂອ້ຍ ສະອອນເນາະຈ້າ ສະອອນຄວາມຫຼໍ່ຂອງພະເອກໝໍລຳເນາະຈ້າເນາະ. ຫຼໍ່ຮ້າຍ ຫຼໍ່ລະດັບພະເອກຊີຣີໄປເລີຍນັ້ນແຫຼະຈ້າ ສຳລັບບອດນົກ ພົງສະກອນເນາະ. ສາຍາຂອງເພິ່ນກໍຄືໜຸ່ມຫຼໍ່ໂອປ້າເມືອງໄທນັ້ນນະຈ້າ. ອັນນີ້ກໍຕາກ້ອງ ພີ່ເຟີດຄົນຫຼໍ່ຈ້າ. ແລ້ວກໍທີ່ຊີ້ມືຢູ່ນີ້ກໍຄືແມ່ບິວຈ້າ ແມ່ບິວເມກອັບຄົນສວຍ ຊ່າງແຕ່ງໜ້າປະຈຳຕົວຂອງບອດນົກ ພົງສະກອນຈ້າ. ນີ້ເປັນຈັ່ງໃດ? ເອົ້າ ກ່ອນຊິສຳເລັດຕ້ອງມີການໃຊ້ໂຕຊ່ອຍເດີຈ້າ. ໂຕຊ່ອຍຂອງບອດນົກຄືອີ່ຫຍັງ? ຢາງກ້ອງຈ້າ. ຢາງກ້ອງຂອງພາສາອີສານບ້ານເຮົາ ຫຼືວ່າຄົນໄທເຂົາກໍຊິເອີ້ນວ່າຢາງລັດປົກກະຕິນີ້ແຫຼະເນາະ. ແຕ່ພາສາອີສານບ້ານເຮົາຊິເອີ້ນຢາງເສັ້ນນ້ອຍໆແບບນີ້ວ່າຢາງກ້ອງເດີຈ້າ. ຖ້າຜູ້ໃດເປັນຄົນອີສານກໍຊິຮູ້ເນາະ ແຕ່ຖ້າຜູ້ໃດບໍ່ແມ່ນຄົນອີສານຄືແມ່ຕອກ ກໍຊິງົງໆແດ່ຈັກໜ່ອຍ. ນີ້ລະຄືເພັດຊະວາຣອຟສກີ ຫຼືວ່າຄຣິສຕັນຊະວາຣອຟສກີຂອງແທ້ພຸ້ນນະ ເບິ່ງແດ່. ໂອ້ຍ ແວວວາວຄັກ ເປັນປະກາຍລະຍິບລະຍັບ ສວຍງາມອີ່ຫຼີຈ້າ ສຸດຍອດເລີຍພຸ້ນນະ. ນີ້ແຫຼະຄືຄວາມເປະຄວາມປັງຂອງຫົວໜ້ານົກ ພົງສະກອນເນາະຈ້າເນາະ ສຸດຍອດອີ່ຫຼີຈ້າ. ອຳເພີເພັນ ພີ່ນ້ອງ ໂອ້ ຫຼາຍອຳເພີ ຍັງບໍ່ທັນໄດ້ໃສ່ຊຸດເດ້ ແຄ່ໃສ່ຫົວມອນກະຫຼໍ່ແລ້ວຈ້າ. ເບິ່ງເອົາໂລດພຸ້ນນະ ຄົນອີ່ຫຍັງກະສະມາຫຼໍ່ແທ້ເນາະຈ້າ ຫຼໍ່ຄັກຫຼໍ່ດີ. ພໍໃສ່ຜ້າປັກເພັດເຂົ້າໄປແລ້ວ ຂັ້ນຕອນສຸດທ້າຍຂອງການໃສ່ຫົວມອນກໍຄືໃສ່ປິ່ນຈ້າ ປິ່ນປັກຜົມ ຫຼືວ່າປິ່ນປະດັບເນາະ. ກໍຊິເປັນຄ້າຍໆເຂັມຂັດເນາະ ເປັນຄ້າຍໆເຂັມຂັດ ແຕ່ວ່າມັນເປັນທີ່ສຳລັບໃສ່ຫົວມອນນັ້ນລະຈ້າ ປະດັບໃຫ້ສວຍງາມ. ແຕ່ວ່າຖ້າໃສ່ໂຕນີ້ແລ້ວກໍຍັງບໍ່ທັນຈົບເດ້ຈ້າ ສຳລັບບອດນົກ ພົງສະກອນ ລາວຕ້ອງເອົາຂົນນົກມາສຽບ ເຫັນບໍ່ຈ້າ ທີ່ເປັນເຫຼັກເປັນປ່ອງໆຢູ່ເທິງມືບອດນົກນະ ນັ້ນຄືຊ່ອງສຽບຂົນນົກຈ້າ. ຂົນນົກກໍບໍ່ແມ່ນລາຄາຖືກເດີຈ້າ. ອັນນີ້ແຜງຂ້າງຈ້າ ບອດນົກເພິ່ນເວົ້າໃຫ້ຟັງເນາະວ່າ ปรบมือสิคะ รออะไร ອັນນີ້ຄືໃສ່ຫົວມອນສຳເລັດແລ້ວຈ້າ ເຫຼືອແຕ່ໃສ່ເສື້ອກັບໃສ່ກາງເກງຊຸດເພັດ ບັດທີນີ້ ຫຼໍ່ເນາະ ເທ່ຄັກພຸ້ນນະ ໂອ້ຍ ສຸດຍອດ. ກ່ອນຊິໄປໃສ່ເສື້ອ ສິ່ງໜຶ່ງທີ່ບອດນຸກຕ້ອງເຮັດກໍຄື ລົງໄຮໄລຜິວກ່ອນຈ້າ ລົງຜິວກ່ອນ ລົງຜິວກ່ອນ ເວລາອອກໜ້າເວທີ ຖືກແສງໄຟຊິໄດ້ຂາວຜ່ອງເປັນຢອງໃຍເນາະຈ້າ. ແຕ່ຖາມວ່າບອດນຸກລາວຂາວບໍ່ ຫຼືລາວຜິວຄ້ຳບໍ່ ຫຼືຈັ່ງໃດ? ຖ້າໃຜຍັງບໍ່ທັນໄດ້ເຄີຍເຫັນໂຕຈິງເນາະ ບອດນຸກ ພົງສະກອນ ລາວເປັນຄົນຜິວຂາວເດີຈ້າ ຜິວຂາວອອຣາມາກ ຜິວຂາວນຽນລະອຽດ ຮ້າຍກວ່າຜູ້ຍິງຈ້າ ຜິວນຽນອີ່ຫຼີ ເປັນຜູ້ຊາຍທີ່ຜິວນຽນທີ່ສຸດເລີຍ ແມ່ຕ້ອງວ່າ ລາວດູແລຜິວພັນໄດ້ດີໆຈ້າ ສະອອນແຮງ ຫຼໍ່ ແລ້ວກະເພີເຟັກ ຫາໝ່ອງຕິບໍ່ພໍ້ຈ້າ. ສົມແລ້ວລະກັບຕຳແໜ່ງຫົວໜ້າ ຫຼືວ່າພະເອກເນາະ ເປັນພະເອກໄດ້ທັງຊີວິດຈິງ ແລ້ວກະບົນເວທີເລີຍຈ້າ ສຸດຍອດອີ່ຫຼີພຸ້ນນະ ຂະໜາດບໍ່ທັນທາກະຂາວຈົນພູນຢູ່. ອັນນີ້ທາແລ້ວຈ້າ ນີ້ພໍທາຂຶ້ນມາມັນກະຊິນວນຂຶ້ນໄປອີກລະດັບໜຶ່ງເນາະ ກະຄືຢ່າງພວກເຮົາທາແປ້ງນີ້ລະຈ້າ ຕໍ່ໃຫ້ໜ້າເຮົາຊິຂາວປານໃດກໍຕາມເນາະ ເວລາທາແປ້ງແລ້ວມັນກະຊິເພີ່ມເສດສີຜິວຂອງເຮົາໃຫ້ມັນສະຫວ່າງຂຶ້ນ ໃຫ້ມັນນຽນຂຶ້ນ ກະຊິເປັນປະມານນັ້ນລະ. ນີ້ ເທບພະບຸດສຸດຫຼໍ່ຂອງພວກເຮົາເສັດລຽບຮ້ອຍແລ້ວຈ້າ. ບັດທີນີ້ກະເຖິງຂັ້ນຕອນການໃສ່ຊຸດເນາະ ແຕ່ຄລິບນີ້ແມ່ຕອກບໍ່ໄດ້ໃຫ້ເບິ່ງໃສ່ຊຸດເດີຈ້າເດີ ເອົາແຄ່ໃສ່ຫົວມອນກ່ອນເນາະຈ້າເນາະ. ຖ້າມື້ໃດມີໂອກາດ ຫຼື